该我觉得你说的ရာယရနာတရားယရနာသံဃာယရနာဟုဆိုအပ်သောယရနာမြတ်သုံးပါးတို့ဤကုန်ကြီးစုတို့ကိုယုံကြည်မြတ်လို့လက်ဆုံးမွေ၍ရှိဖို့ပူတော်ဖုံမြောင်မှလျော့ပရောကြရသောတက္ကိစ္စကာရဝနာမကုလကံစိရနာပြပြတို့ကြောင့်အနေခတိန်ပပျောက်ငြိမ်၍ကောင်းကျိုးချမ်းသာမင်္ဂလာတို့ဖြင့်ပြည့်စုံကြပြီလျင်မြေညာပုညမြေနိဗ္ဗာန်ကိုလင်းမြတ်ထုတ်ချက်မျက်မှောက်ပြုနိုင်ကြသည့်မြေကောင်းသာမြေကောင်းသမီးများဖြစ်ကြပါစေ။ Sāmi, Dhammandra Nāngi Sāmi, Tangandra Nāngi Sāmi Tudiyampi, Bhūdhādra Nāngi Sāmi, Tudiyampi, Dhammandra Nāngi Sāmi, Tudiyampi, Tangandra Nāngi Sāmi Tadiyampi Bhūdhādra Nāngi Sāmi, Tadiyampi Dhammādra Nāngi Sāmi, Tadiyampi Tangādra Nāngi Sāmi Titra Nāgamanam Paripounam Thank you.
Idame tilam. Idame ponyam. Nibbanatta. Isayo. Odu. Appamati natamadita. เตียลีตุรุณาปิรเตียอัธุจายะเนาะทีนี้ตาธนารณ์นี้2563ခုกวาซาตะกี้1363ခုวาโซลาซาคนเนี่ยณท้องสกูกุเนจุลัยละ4เยณเนลานี่นันนะเพียงกาลามะยังคงได้เตตาจี လေကိုမြို့ရှင်မတင်ကြီးဟောတစ္ဆာရွှေစီတောင်းတိုက်တွင်မှာဆင်းရဲခြင်းပါကြတဲ့ခொနည့်ရတာတရားစကံပွဲမှာဒီကနေ့6ရက်မြောက်နန္ဒခင်ခံကာလတရားဒေသနာများအနုမောဒနာတရားဒေသနာများနာယူမှတ်သားပြီးတော့တရားဘာဝနာများကြိုးစားအထောက်ကြရမယ်အချိန်ကာလဖြစ်ပါတယ်တော့ဒီကနေ့ယောဂီတို့ကို อายุจวนเมียหลุดัญญะล่ะก็ธรรมะนี้ตอนนี้มีตาจูเนี่ยฌานเมียสักก็หลุดัญญะมั้ยตะกะธรรมะนี่ก็มองแท้แลอ๋อมะเอกันจอมีตาจูเนี่ยธรรมะนี้ตอเอตันตูริตูมาเลยฮัลโหล ကိုယ်တော်ရှင်များရှိနေတဲ့အတွက်ကြောင့်မိမိတို့ပြုထားတဲ့ကုသိုလ်ကောင်းမှုနဲ့လည်းပတ်သက်ပြီးတော့ဝန်တာပဲဝမ်းမြောက်ဖွယ်အနုမောဒနာတရားစကားများနေပဲအနေငယ်နာယူမှတ်သားကြမယ်ပေါ့အဲ့တော့ဒီကနေ့အနုမောဒနာတရားစကားနေနဲ့ဘာပြောခြင်းတော့ဆိုတော့တန်လေခသုတ္တံမှာစုံဒမထေကိုမြတ်စွာဘုရားဟောခဲ့တဲ့ စကားတော်လေးတဲ့ကစကားတော်လေးတခွန်တွေ့ရတယ်စိတ်တုပ္ပါဒံပိခောအဟံစုံဒကုသလေတုဓမ္မေတုဘဟုကာရံဝရာမိကောပနဝါရောကာယေနဝါစာယအနုဝီတိယနာတုတဲ့အဲဒီဘက်ကဘာပြောတော့ဆိုတော့ကုသလေတုဓမ္မေတုကုသိုလ်ကောင်းမှုတို့၌စိတ်တုပ္ပါဒံပိ กุตุกามุโกลุ่มเเละสิทธิ์ผิดขาเหมญเพียงเเละเบบหุการาอโจจีตุมญาปะละอีหูยวรามิงาโซเเละกุตุกามุเเละมากาวนาเเละโกลุ่มเเละสิทธิ์กูหมี่ยงญาเนโกเเละอโจมญาละมีโลโซว่าเเละกอปนะวาโรกายนะวาสายะอนุวิริยนาตุกายกรรมยวจีกรรมย တကယ်အကောင့်ထဲပေါ်လုတ်ကင်ဖြစ်သွားမယ်ဆိုရင်တော့ဘယ်ပြောပွဲရရှိပါမလဲတဲ့။မြတ်စွာဘုရားရဲ့စကားတော်လေးတွေကတချို့ဟာလေးတွေကသူတို့ချင်းချင်းနဲ့ထိမိရဲ့နော်။ကောင်းမှုဆိုတာလုတ်မယ်လို့စိတ်ကူးလိုက်တာလေးနဲ့ကိုပဲအကျိုးများလာပြီတဲ့။တကယ်ကာယကံမြတ်ဝစီကံမြတ်ထားပြီးတော့လုတ်လိုက်မယ်ပြောလိုက်မယ်ဆိုလိုက်မယ်တွေးလိုက်မယ်ကြံလိုက်မယ်ဆိုရင်တော့ဘယ်ပြောပွဲရရှိပါမလဲတဲ့
ယောဂီများရောကောင်းတဲ့အလုပ်တွေကောင်းတဲ့ကောင်းတဲ့အလုပ်တွေကိုလုပ်နေကြတာဖြစ်တဲ့အတွက်ကြောင့်ကိုယ်စိတ်ထဲမှာကောင်းမှုရဲ့အကျိုးအာနိသင်ကိုမြင်ပြီးတော့အားဖြည့်ရမယ်ပေါ့နော်အဲ့တော့ဒီနေရာမှာကုသိုလ်ကောင်းမှုနဲ့ပတ်သက်ပြီးတော့မြတ်စွာဘုရားတိုက်တွန်းထားတဲ့တန်ဖိုးအလွန်ကြီးတဲ့ဒေသနာတော်လေးတစ်ပုဒ်ရှိတယ်အဲ့ဒါကဘာလဲဆိုတော့ဓမ္မပဒပါဠိတော်ထဲမှာလာပါတယ်အဘိဓရေထကလျာဏေပါပံစိတ်တံနိဝရေဒန္တဟိကရောတောပုံညာပါပတမေရမတိမနောတဲ့ဒီကထာလေးကတော့ပုရုဇဉ်တတ္တဝါတို့ရဲ့စိတ်နေတဘာဝနဲ့ကုသိုလ်အကုသိုလ်နဲ့ပတ်သက်ပြီးတော့ဘယ်ပုံပဲဒီဆောင်ရွက်ရမလဲဆိုတာလေးကိုတူတူချင်းချင်းနဲ့လမ်းညွှန်ပြထားတယ်ပေါ့ကုသိုလ်ကောင်းမှုနဲ့ပတ်သက်ပြီးတော့ဘယ်လိုလုပ်ရမလဲ
ဘိဒ္ဓရေထကလျာဏီကောင်းမှုပြုမယ်ရှိလို့ရှိရင်မြန်မြန်ပြုပါတဲ့လှုပ်ချင်စိတ်ပေါက်လာရင်မြန်မြန်ထလှုပ်လိုက်ပါတဲ့ဘာဖြစ်လို့လဲဆိုတော့ဥရုဇင်တွေရဲ့စိတ်ဆိုတာဒန္တဟိကရောတောပုံညာကောင်းတာဆိုလို့ရှိရင်နှီးကွေးတတ်တဲ့သဘောရှိလို့တဲ့ဟုတ်လားစိတ်ဆိုတာကကောင်းတဲ့အလုပ်လုပ်ဖို့ဆိုလို့ရှိရင်နှီးတဲ့သဘောလေးတဲ့သဘောရှိတယ်အချိန်ရွှေ့တတ်တဲ့သဘောရှိတယ်ဒါကြောင့်လှုပ်ချင်စိတ်ကလေးပေါက်လာပြီဆိုရင်လှုပ်တာလှုပ်ပြလိုက်တဲ့လှုပ်ချင်စိတ်ကလေးပေါက်ဖို့ကတိတ်ပြီးတော့မလွယ်ဘူးပေါ့နော်တန်ရစွာဖရဲ့အဆုံးမနဲ့နောက်ပြီးတော့ဗာပြောတော့ပါပန်စိတ်တန်ဏိဝါရီကိုယ့်ရဲ့စိတ်ကိုမကောင်းမှုတွေမဝင်အောင်တားဆီးရမေးတဲ့ဘယ်နှကြောင့်လို့ဆိုတော့ပါပတမေရမတိမနောစိတ်ဆိုတာမကောင်းတဲ့နေရာမှာကြောတဲ့လွန်းလို့ပါတဲ့အတွေ့လေးနှစ်တွေ့ပြောတာနော်ဂါထာလေးတစ်ပုံနဲ့ဟုတ်လားဥရုဇင်းလေးရဲ့စိတ်ဆိုတာကောင်းတာဆိုလို့ရှိရင်နှီးကွေးတတ်တဲ့သဘောရှိတယ်။ဒါကြောင့်ကောင်းတာလေးများလှုပ်ချင်စိတ်ပေါက်လာရင်ညံ့ညံ့တာလှုပ်လိုက်တဲ့။နှီးနေရင်လှုပ်ဖြစ်တော့မှာမဟုတ်တော့။မကောင်းတဲ့နေရာမှာကျတော့စိတ်ကအလွန်မှပျော်တဲ့အတွက်ကြောင့်တတိနဲ့စိတ်ရဲ့သဘာဝကိုနားလည်ပြီးတော့မကောင်းမှုမဖြစ်အောင်တားဆီးဖို့ကြိုးစားရမယ်။မကောင်းမှုမဖြစ်အောင်စိတ်ကိုမတားဆီးဘူးဆိုရင်တော့စိတ်ကအချိန်ပြည့်လို့လို့မဟုတ်တာတွေမကောင်းတာတွေထဲမှာပဲသူကပျော်နေတော့မှာเนาะဒါကြောင့်ဒီကထာလေးကဥရုဇင်တို့ရဲ့စိတ်အနေထားလေးနဲ့ကောင်းမှုမကောင်းမှုနဲ့ပတ်သက်ပြီးတော့ဘယ်လိုလေးလုပ်ရမလဲဆိုတာလေးကိုထိတိမိမိညွန်ပြထားတာပေါ့ဟုတ်လားကောင်းတာဆိုရင်နှီးတဲ့လွန်းလို့လှုပ်ချင်စိတ်ပေါင်ရင်မြန်မြန်သာလှုပ်ချလိုက်မကောင်းတာဆိုရင်တော့စိတ်ကပျော်တယ်လွန်းလို့တတ်နိုင်တယ်များဒါစီရမင်းဒီအဓိပ္ပာယ်လေးပြောတာเนาะဒီကထာလေးကဟောရခြင်းရဲ့အကြောင်းဒီတန်ဝတ္ထုလေးနဲ့တွဲပြီးတော့ပြောရင်သူကပို့ပြီးတော့အရသာရှိမယ်ဒီကထာလေးကအကြောင်းမဲ့မြတ်စွာဘုရားဟောခဲ့ပြောခဲ့တဲ့ကထာမဟုတ်ဘူးမြတ်စွာဘုရားတထက်ကအလွန်ဆင်းရဲတဲ့ပုံနာကြီးလင်မယားရှိ၏တဲ့သူ့အမေကသူ့ကိုဘယ်လိုနာမည်ပေးထားသလဲဆိုတာတော့မသိဘူးဒါပေမဲ့သူ့ကိုတော့ဘေးကเอกตตกะปุญญาလို့ခေါ်ကြတယ်เอกตตกะဆိုတာဝိယုံတစ်ထည်တည်းပဲရှိတာနော်လင်မယားနှစ်ယောက်မှာအပေါ်ယုံဝိယုံတူတူတန်တန်ပွဲတွေဝင်အောင်သွားနိုင်ဝိယုံနေတဲ့ကောင်းတဲ့ဝိယုံတွေဟာတစ်ထည်ပဲရှိတာလေဒါကြောင့်ပြင်ဘက်ကိုအရေးအကြောင်းရှိလို့သွားပြီဆိုလို့ရှိရင်ဒကာကြီးသွားရင်ဒကာမကြီးကအိမ်ထဲပဲနေရတယ်ဒကာမကြီးသွားပြီဆိုရင်ဒကာကြီးကအိမ်ထဲပဲနေရတယ်နှစ်ယောက်အတူတူတွဲပြီးတော့သွားလို့မရဘူး။ဘောင်းတော့သူတို့ကနှစ်ယောက်မှအတူတူတန်တဲ့အဝတ်ကတစ်ထည်ပဲရှိတာ။ဟုတ်လား။အဲ့တော့ဒီနေ့တော့အဲ့ဒီတခါကြီးကညနေခင်းကာလဖခင်ကြောင့်တော့သွားပြီးတော့တရားနာတဲ့။သူတို့တရားနာတဲ့အခါကျတော့မြတ်စွာဘုရားဟောပြတဲ့တရားစကားရဲ့ပုံမှာအလွန်မှသူသဘောကျတဲ့အတွက်ကြောင့်အထူးသဖြင့်တရားတရားပြင်းပြင်းထန်ထန်ဖြစ်တယ်ပေါ့။အဲ့တော့ဘာလုပ်လို့ဆိုတော့လူချင်းစိတ်တွေသူ့မှာအလွန်ထက်တန်လာတယ်။လူချင်းစိတ်ထက်တန်လာတယ်ဆိုတော့သူ့မှာလှူစရာကဘာရှိတော့ဘာမှရှိဘူး။အဲ့ဒါနဲ့ဘာလှူရမလို့ဘာလှူရမလို့ဆိုတော့တထဲသေးတာရှိတဲ့ကိုယုံကလေးကစိတ်ထဲမှာရောက်လာတယ်။လှူစရာဆိုလို့သူ့မှာဒါပဲရှိတယ်။အဲ့ဒါနဲ့လှူတော့မယ်ဆိုပြီးတော့အဲ့ဒီဝိယုံလေးကိုတခါတည်းခန္ဓာကိုယ်ဘဝကနေခွာပြီးတော့ခောက်ခက်ပြီးတော့လှူမယ်လို့စိတ်ကူးတယ်။ဆုံးဖြတ်ချက်လည်းချတယ်။ဒါပေမဲ့မအောင်မြင်ဘူး။ဘာလို့မအောင်မြင်တာတော့ဆိုတော့ငါဓာတ်လေးလှူလိုက်ရင်ငါအိမ်ကဒကမာကြီးအရေးအကြောင်းရှိရင်ဘာချုံမလို့အဲ့ဒါနဲ့လှူလို့ဖြစ်သေးပါဘူးဆိုပြီးတော့ပြန်ပြီးတော့အဲ့ဒါလေးကိုဖြန့်ပြီးတော့ချုံထားလိုက်တဲ့အဲ့လိုနဲ့တရားဆက်နာတန်းကောင်ရံချိန်လောက်ရောက်တဲ့အခါကျတော့တရားတရားကထိတ်မရတိတ်မရဖြစ်လာပြန်နေတယ်လှူခြင်းစိတ်ကအလွန်ပြင်းထန်လာတယ်အဲ့ဒါနဲ့အိမ်ကဒကမာကြီးဘလို့ပဲနေနေမဖြစ်ချင်တယ်လို့ဖြစ်กว่าငါတော့လှူလိုက်တော့မယ်ရှုပ်ပြီးတော့အဲ့ဒီခြုံလေးကိုပြန်ခွာပြီးတော့ခောက်ခက်ပြီးတော့လှူမယ်လို့လုပ်ပြန်တယ်ဒါပေမဲ့အဲအဲ့ဒါလို့ defense အောင်နေကြီးလှုပ်လို့မတင်တော်သေးပါဘူးလေနှစ်ဦးပိုင်တဲ့ကိစ္စမတိုင်ရင်တော့လည်းပဲဖြစ်ပါမလို့ဟုတ်လားအဲ့ဒါနဲ့အကြောင်းမျိုးမျိုးတွေးပြီးတော့မလှူရစ်တော့ပြန်ဘူးပြန်ပြီးတော့ခြုံထားလိုက်တယ်တဲ့အဲ့ဒါလို့နဲ့ဦးဇင်းတို့တရားဆက်ပြီးတော့နားတယ်မိုးတော့ရန်ရောက်လာတယ်
lên nó mới khăn ăn đi rồi xí. Ở đây chỉ mà lưu chân dây cả thất tàn làm vậy này. Ở đây này, chúng này đẹp nhàng bì rồi khóc khẹp bì rồi chồm mẹ, lưu mẹ chú bì rồi. Thì đã khá đó mà sao đuôi này lưu chân, lưu chân đó mà mô đồ vô chú bì rồi. Khát nhàng nhàng khát tốt tốt về, ở đây chúng này lê gồ, nhất xóa bìa chỉ rồi nhìn gồ tỏa chạm bì rồi, lưu lại đi đấy. Lưu lại bì bì xô rồi, nhàng như lưu lại mẹ rồi đấy, hợp là. Ở đây này sẽ thế mà, ông mi lo tu à ở lại đây đấy, sĩ đàm mi ông mi lo ở lại đây đấy, ở đây ông mi lo ở lại đây đang ô, thế à na này đấy, có tla mi à cha đấy, ông mi số đấy đang, bây giờ này đã ở ở đấy đang, đi sinh ra bao lô ở ở đâu, anh nghe đúng không? Tí rồi số gì họ đấy, đa na đi sĩ ta ya đi thế khai ý số đấy. Để ai đi học, khán giả nào biết để đi chọn để học đó. À, rồi giờ đông tập giờ đấy. Thì lâu ấy ra chỉ để xem mình nhà lông bọc để ăn nào đó. Bên này nè mà mập xin này mua. Có đó là mình giờ mua đâu nhà giàu này. Mình nên lấy ngay đi mà là phải học một nhà nào bây giờ giàu là đáp xem mình đấy. Làm mâm mì này. Hiểu là. À rồi này có đó là mình giờ. Đã học bên này ra nên chú cho ai đó đúng không? Thì bọn nào bảo bọn đó ăn này xong rồi sẽ học chú cho ai đó đúng số bì rồi. A chú chẳng mê nè, mê rô mà tựa à gông lông, bíu bia ra bọ. Nhìn ưu yên nè gà xa, lù mê xô đè xì gù gà lì, thà mâm nhau khê vô. Đã ngon yà mà tì chinh thép bí rô bí xê đè, ế rà lè, xông tòa lè. A khu mô đau yà nò mà bí chì vô, mê nè lì nò mê tì à vô yà lè bí rô mê, đò ngà lù lè đô mê xù bí rô. Xê gù đô nông chà bí rô lù lè đà, a khu ôm yên tòa bí. Ế rà chàng ôm mi xô đè xà gà gù, tù chú chô yà chê mà xù rô. Bí nhì gà tù yà tà rà tìa gù. Alam ah oh tu ada. Lebihan dia umat di dekat Malaysia. Dari usaha ni ni sura. Jadi ye tangguh ah macam mana bermelu. Sunlo muiye ane taro. Alam ciri lo sura. Ada mula. Senarno. Di lo dana mulo sura. No pun ane gede dana mulo sura mana. Kau masih dari lo. Kau lom pilih sura. Lo lekai sama huli. Hala. Orang ni benci ah. Alam cinyo tu ada di bawah iye seko. Bà lâu lại sửa đó, lâu rồi, lê cụ, gì đôi chi để tập vào sát đầu cá lâu sửa để su bì để, na lâu rồi lê cụ để, sen lê gì, nhân lê gạo, giờ thà lê gì, đến nay cô không đặt đến gì, đặt đến gì thôi để cho gì lê yo, từ đầu đến miệng nhà lê yo, alo lê để gì vậy, ở đây là lê đó, lê để gì bì ra. Anh làm việc bê để khai rồi chống để lấy u để bả đấy, là bên nhì à chống để đi lù để khai cho đó, ở đây ông sao, ông bảo mau giống chống để đi u riêng bê là bả bên nhì à, ở đây bê để chống để đi u miếng xoa phèo về lù để, lì để bê đó lù bê lại để nấu xịt thì bê để xịt thì để lù để, nấu sẽ cháo thì bê để lù để, nấu đông để nè thì bê để khai cho đó, anh ở đồng hòa gì đó để giống tôi đó để giống chuyện bây giờ cha nào cũng nói tôi lù để. Ấy mà mà bây giờ cả tất cả sự đồ cả sự lòng dùng lê gu miao lê gu chi để sự bây giờ đấy, ở lúc bây giờ bảo na cái gì nhà chơi, ta thấy chưa qua nào bảo nó, ở đó nấu đến nhà chơi giàu được cả chứ đâu, giờ nó thì cái thì bảo na cái gì cả, giàu thì à bảo nó giàu tiền thì ra là bảo chỉ ra, nó đàn nào có mua cái chỗ bây giờ sáng chế đấy bảo nó đi qua cái chỗ bây giờ bảo na cái gì đó cả để chơi chơi này. Nó bình như là chim nhau mua lại chim hoa thì cậu này xa chi được xin gió xuống đi ra lại chim mà nhớ xóa phía dọc là bị rộng à đi hộp gió đi ra là đúng lúc mê rộng bụi khả mà mình đi gặp chi kê đẹp chi bia lì thì hộp gió đi ra là sổ đó ế đi mà nhớ xóa phía dạ hẳn ổ đẹp ạ kê duy là đi bầu ná hạ cục gió mà đi tì chà ná thảo nó nhà ưu yàn lưu trên dây bảo đông à lưu bia lạnh để xô lưu xì à đúng không? Lòng rộng sẽ chào khu sẽ chào khu gì đôi khi để tất cả đó là cả suy yếu nhà mà đấy. Ở khu đó nhà u nhà mà mất luôn này. Cái gì nhà u nhà mà mất luôn này luôn đang ngon nhà mà tu lưu mới suy lưu gì? Lòng rộng sức khu gì đôi khi để tất cả ở thằng cả suy yếu tu nhà mà đấy. Ở khu đó mua đâu nhà cha mà luôn này nè đôi giọng lòng rộng lì gu gì đôi khi để suy yếu nhà anh. Cái gì là số đó CD biểu này mới xuống, tôi cũng xin là anh luôn thất năng để đối tượng, chú bây giờ là anh luôn chỉ lệnh này,
တဖြည်းဖြည်းနဲ့အချိန်ဆွဲလာတဲ့အတွက်ကြောင့်စိတ်ကမဖြစ်သွားတော့စဆိုင်လောက်တော့ထပ်တန်မှုမရှိအောင်ဟုတ်လားဒါအလွန်စဉ်းစားရတာကောင်းတယ်နော်အဲဒီမှာမြတ်စွာဘုရားဒီကတာကိုဟောတာအဘိဓရေထကလျာဏီကောင်းတာဆိုရင်မြန်မြန်သာလှုပ်လိုက်တဲ့ကောင်းတာလှုပ်ဆိုတော့ဘုန်းကြီးတစ်ပါးရှေ့ကပြောနေတာအလှခိုင်းနေတာလို့လည်းအထင်မလွဲနဲ့တော့ဟုတ်လားကောင်းတာကဒါနတစ်ခုရှိတာမဟုတ်ဘူးရဲ့ဟုတ်လားဒါနကကောင်းမှုတွေမှာပြောရလို့ရှင်ပါတော့နော်အငယ်ဆုံးဟုတ်တယ်အငယ်ဆုံးလို့ပြောတာကစကလုံးကတက်တာပါတယ်အနှိမ်ဆုံးလို့ပြောရတယ်မတူတရားကြီးစီရွေးချယ်တဲ့စကလုံးမဆိုးဟုတ်တယ်ကျုပ်ကဘာရွေးရမှမသိဘူးဖြစ်နေနော်ဒါနကအနှိမ်ဆုံးလို့ပြောရင်သူ့ကိုနှိမ့်ချလဲရောက်မှဆိုရအငယ်ဆုံးလို့ပြောတော့နည်းနည်းတော့ခံတာဟုတ်တယ်အငယ်ဆုံးပဲဘုရားကျန်တာတွေကသူ့ထက်ကြီးတာတွေကြီးပဲလေဟုတ်လားဒါကြောင့်မလို့အကောင်းဆုံးကတော့ဘယ်လိုကုသိုလ်ကောင်းမှုပဲမျိုးပဲဖြစ်ဖြစ်လှုပ်ခြင်းစိတ်ကလေးပေါက်လာရင်လှုပ်ဖြစ်အောင်လှုပ်လိုက်စေအားထက်တန်မှုဩလှုပ်လှုပ်ခြင်းဖြစ်လိုက်တာနဲ့အဲနောက်ကြမှဆိုတာနဲ့ကမတူနိုင်ဘူးဟုတ်လားဒါကြောင့်မလို့မြတ်စွာဘုရားကောင်းတာလှုပ်မယ်ဆိုရင်မြန်မြန်သာလှုပ်လိုက်အဲ့ဒီမှာအကြောင်းပြချက်ကလေးပါထည့်ပေးတာလေးကပုံမြင်လို့စရာဖြစ်သွားတယ်အကြောင်းပြချက်ကပါလေပုထုဇဉ်တွေရဲ့စိတ်ဆိုတာကောင်းတဲ့ကိစ္စတွေမှာနှေးတတ်တယ်လေးတတ်တယ်သဘောရှိတယ်အဲ့ဒါအလွန်မှန်တာပဲနော်နေရှိရွက်ရှိအချင်းရွှေ့နေတာနဲ့အနာဂတ်စီမံကိန်းတွေဆွဲနေရတာနဲ့ပြစ္ဆုတ်ပံကဆုံးရှုံးသွားတာကြီးပဲဟုတ်တယ်မို့လားနာဂတ်မှာတော့လှလှပပစီမံကိန်းတွေကလူတိုင်းရှိဟန်တူပါတယ်ဖြစ်မဖြစ်တော့မသိဘူးဟုတ်လားစီမံကိန်းတွေတော့အတင်းဆွဲနေတာပဲပြစ္ဆုတ်ပံကတော့ဆုံးရှုံးသွားတာပဲများတယ်ဟုတ်လားအခုလည်းပဲတော်ရီတော့တရားစကားမလဲပြန်ဆိုရင်ပြီးသွားပြီနော်ဟုတ်လားတတိလေးတွေကသာတတိမှဲ့လေးတွေကသာအတိစိတ်ရှိမယ်ဆိုရင်မနှခင်ရောက်ပြီဆိုတာနဲ့မာကြွေမြန်းကြွေသွားတယ်မလားဆိုတဲ့စိုးရင်စိတ်လေးတွေရှိမှာနော်နှခင်ဦးဇင်းတို့ငငယ်ကဇီးပင်လေးဇီးသီးတေးပြီဆိုရင်သွားပြီသွားဇီးသီးသွားကောက်ကြတာဟုတ်လားအပင်အောင်မှာပုံလုံးကြွေနေတာအာဩစရာကောင်းတာငငယ်တော့လည်းစဉ်းစားမိတယ်ဒီလိုလေးလေးနက်နက်တော့မဟုတ်ပါဘူးဝင်မဲ့နေတဲ့အသီးမှာကျွေးနေတာတော့မဟုတ်ဘူးစိမ့်စိမ့်လေးတွေကျွေးနေတာလေတွေ့ရတယ်တချို့အလေးတွေဆိုတကယ်မအသီးကသာပဲရှိသေးတယ်အဲ့ဒါလည်းဘာကြောင့်ကျွေးနေလဲတော့မသိဘူးကျွေးနေတာပဲဒါကြောင့်အဲ့ဒီအတွေ့အကြုံလေးတွေနဲ့ဒီစာအုပ်ထင်ဟကြည့်လိုက်တဲ့အခါမှာတစ်သီးတွေဟာမနှက်ခင်းတိုင်းမနှက်ခင်းတိုင်းမှာကျွေးကြခြင်းတည်းဟုသောဘေးရှိတယ်တဲ့အဲ့ဒါလိုပဲရှင်းသန်းနေတဲ့တတ္တဝါတွေဟာအချိန်တိုင်းအချိန်တိုင်းမှာတည်ဆုံခြင်းဆိုတဲ့ဘေးရှိတယ်တဲ့ကိုဘေးကိုကိုမမြင်တာပေါ့ဟုတ်လားအဲ့ဒါကိုထပ်ပြီးတော့ရှင်းအောင်ဥမာတစ်ခုထပ်ပြီးတော့ဟောပြန်တယ်ယထာပိကုမ္မကာရတကတမတ္ထိကပါဇနာတပ်ပေပေရဏပိယန္တဧဝံမေဇာနာဇီဝိတံဩရိန်တွေတွေလှုပ်ထားတဲ့ဩမျိုးစုံအစိမ့်တွေအကျက်တွေအကြီးတွေအသေးတွေအမျိုးမျိုးသောဩတွေဟာနော်ကွဲပြက်ခြင်းသာလည်းအဆုံးရှိတယ်အဲ့လိုပဲမွေးပွားလာတဲ့ဖြစ်ပေါ်လာတဲ့တတ္တဝါတွေဟာကွဲပြက်ခြင်းသာလည်းအသေးဆုံးခြင်းသာလည်းအဆုံးရှိတယ်နော်ဒီကြောက်ပျက်စီးရလိမ့်မယ်ဆိုတဲ့အမှန်တရားကိုကိုယ်ကောင်းထဲမှာစွဲနေအောင်အချိန်ချင်းအထက်ထက်စဉ်းစားရမယ်။အဲဒါလိုတည်ဆုံးတဲ့နေရာမှာကန့်သက်ချက်မရှိဘူးဆိုတာကိုထင်ရှားအောင်ဒဟရာစမန္တာစရေပါလာရေစပန္တိတာတပ်ပိမိစုဝတန်ယန္တိတပ်ပိမိစုပရာယန္တာ။နော်။ငယ်တဲ့လူတွေပဲဖြစ်ဖြစ်တဲ့ကြီးတဲ့လူတွေပဲဖြစ်ဖြစ်တဲ့လိမ္မာရေးချရှိတဲ့လူတွေပဲဖြစ်ဖြစ်တဲ့မိုက်မဲတဲ့လူတွေပဲဖြစ်ဖြစ်တဲ့နော်ကန့်သက်ချက်မရှိဘူးနော်ဒဟရာစမန္တာစလူငယ်ပဲဖြစ်ဖြစ်လူကြီးပဲဖြစ်ဖြစ်ရှိပါလာရေစပန္တိတာလူမိုက်ပဲဖြစ်ဖြစ်ပညာရှိပဲဖြစ်ဖြစ်တပ်ပေမေစုဝတန်ယန္တိအလုံးစုံသောတတ္တဝါတွေဟာသေမင်းရဲ့အလိုဆန္ဒကိုလိုက်လျောကြရတယ်တဲ့ပြောပုံလေးကတစ်မျိုးနော်တကယ်တမ်းကသေမင်းဆိုတာတတိတန်ရှိတာမဟုတ်ဘူးအခုဘာပြောတာသေမင်းရဲ့အလိုကိုလိုက်ကြရတယ်သေမင်းဆိုတာဘာတော့ဒီခန္ဓာကိုယ်ကြီးကိုပြောတာဒီခန္ဓာကြီးရဲ့အလိုကိုလိုက်ရတယ်ကျုပ်တို့ကခန္ဓာကိုယ်ကြီးကကိုယ်အလိုလိုက်တာမဟုတ်ကိုယ်ကခန္ဓာကိုယ်ကြီးအလိုကိုလိုက်ရတာသူကအခုကိုပဲတည်တော့မယ်ကွာဆိုရင်ကျွတ်တော့ညင်းလို့ရတယ်လားဟာလုံးမပြီးသေးတော့တမိနစ်လောက်ဆိုင်းပါအောင်အာတမိနစ်လည်းမရဘူးတစ်စက္ကန့်လည်းမရဘူးသူ့အလိုကိုဦးဇင်းတို့တွေဟာစက္ကန့်မဆိုင်မိနစ်မဆိုင်လိုက်ရတယ်သူအခုတည်မယ်ဆိုရင်အခုပဲတော်ကြမတည်မယ်ဆိုရင်တော်ကြမပဲကျွတ်တို့အလိုနဲ့ကျွတ်တို့ယက်တည်နေတာမဟုတ်ဘူးခန္ဓာကိုယ်ကြီးရဲ့အလိုနဲ့ကျွတ်တို့ယက်တည်နေတာအဲ့ခန္ဓာကိုယ်ကြီးကိုဘာလို့ခေါ်တော့တည်မင်းဒါကြောင့်တည်မင်းရဲ့အလိုတတ္တဝါတွေအကုန်လုံးဟာလိုက်ရတယ်သူ့သူဘာကြီးပဲဖြစ်နေလေနော်တပ်ပေမေစုဝတန်ယန္တိတပ်ပေမေစုပရာယနာဒါကြောင့်အလုံးစုံသောတတ္တဝါတွေကအဆုံးတော့သေမင်းရဲ့ခြေရင်းမှာလဲလျောင်းရရပြအရှုံးပေးကြရတာကြီးပဲလို့ပြောတာဟုတ်လားဆက်ပြီးတော့ဗာပြောတော့တေတမေစုပရိဒါနာဂစ္ဆတံပရာလောကတော်နပိတာတာယတိပုဒ္ဒညာတိဝါပဏညာတကေနော်သေခြင်းတရားလေးနဲ့ပတ်သက်ပြီးတော့
No, you sincerely let me send the name, yes, or be out. You sincerely let me send it to be my Lord, the Garmado, you know, the Riga, Sinambu are alone near it to a young Taria, go Honema, Pia Jolima, oh, Huda Velo, Sinambi Yara, go Dinya Nego, Shimala, Udi, Dia, Arjan Uzin, Jubiara, the Wabala. Tidak misu beredarnya kisah dan peradoga doa nabi dah dari depo dan nyadi wapak dan nyadeki. Hari loka jima ada timen ni selu temenon loka aku tu aja ada pokuri. Dan aku matua ah, no swirim juri kalle bet asilu meyau. Miba di kalle tadmi dia poma kagwe sang shalu meyau. Tadmi di kalle bet kau non desa jauh dome miba aku kagwe sang shalu meyau. Tiap tiap di kisah bezuma mati naimu mati naimu. Hola, di chasen ano tiap tiap bezuma tinglo tinglo meyau tu jauh dia ne tu lara. Tu biasa je, jangan tu biasa macam ni lucu ni ber. Belau ber, tuh duduk ada aku konep macam ni, tuh duduk biasa aja, biasa tuan. No, miba lembut anehmu, swimyo lembut anehmu. Ada aku bung bung macam soal ber belu sebjodoh. Bekerdan jiwa nyadi ne, pada lala berdan pudu ikam mikoa mizana, kau zawiyan niati di katalia tiklan jahkam. Kau cuci jadi kenyar de swimyo de kau Taiwan ni kau cuci ni rumah ber. Hola, tiada si itu tak doa dia, demi ha soal kau doa dia. Jadi dia bagus dia, miu sekarang dia jodoh. Oh, tercut TV soalnya sekarang ni miu tu belum guna dari si dia. Tercut tu mesti yang sabi dia jodoh ni dia jodoh, mesti dia cemu. Oh, miu tu sekarang dia jodoh so ni rumah be. Hola, demi ha tiada si itu tak doa aku soal kau doa dia. Uba mabane dulu solusi ni. Ika mikoa misalnya, kau wezawiya niati. Oh, nuariu tapu muidah, no? Nuariu tapu muidah, no banyak. Hala, radia dekau nak kau tu, ni ada tapi jauh melaya macam. Cincai baru, dekau ni macam apa? Jadi nuari baru, moji bo. Tuh dah ni dah tahu sila. So kan ada kau ngamlay cimbul lulu lulu, jadi lah. Nuariu dekau ni suai biji apa ni dulu. Loga diu do nechan nega tadawari diu do noariu, demen diu do noada tamaga. Tegau ni sweatu biro, panir eh lupa. Cina yo me, hula. Bekerdan jiwa nyadi na, no. Swimyuri blue be, no cina. Terus itu mah blue be, khanzaya. Tilone be, diaucin panijar ah, tahu biro, hula. Ada daga, daga lama tu jinu bawa ya tapo. Kau wenci masih ni dia luri ya bawa ya tapo. Terlokat long ye, payi lo. Aman dia aje. Adi aman dia bosen aja ha. Adi ka, parong surau. Oh, mesti kini kau nari long naibu. Senapa mialu sih? Kau naru dalam masjui ume. Kau naru dalam kau dia surau long naib. Macam mana ini lo? Kau tercek kau nari mah. Oh, lari no. Oh, kau nak ada sih mimu sih aku, hula sejak masa itu itu di nali majiran abis siri menjadi bongkar. Mereka naik depan diri aku, aku menyanyi aku kan ani menyanyi aku suami cakap ada lebah lama lo, siume, hula mula. Ha siro mesu dok cilai deh, hari sih naro hamui di le sih deh, suri le sih deh, seini caw di le sih deh, bahu menyanyi mula, siu meno siu yang lo cengli lo, hula mula. Dia odo baku biro tua mama ho, no mui lo thake menet dua, hula siu di seini ben mama, no. Eri umah mewe, aku we jugun si de. Kenapa ni jugun si lo boh soye no jadah aku jume. Mianya bi soye pada umurum suwe ume. Hala, adu we bawa mah bela pecing di niya mesuram tiada. Niya ro kaidan de we. Kau na aku lakukan si de lo durain tiade. Hala, kau na aku lakukan si de soye lo do me kau na. Adu soye uzin lo bahasa lo umurum suwe ume. Ha, lari no. Ada kamu di dema, bekamu di bekamu kami dia sudah. Pada itu naji ni, oh, cabu cabu dah. Tanah teh tila kami dia, tila teh temari kami dia, temari teh kenya kami dia. Hula, tanah tila meluah bulu sura mahau, no. Akang zone meluah buka, oh, ye ciri dia sudah. Oh, jauh jenah apa? Hula, di ni mahu jenoh tila temari kenya sura karo, tercinta yang tua, tua itu ada. Ruaroh, baliu thagai me, baliu berkuaiu me lo lo lo, meyau, hula, tila temari jenya sudah sulai yang bapshu dah, megin si bapshu tu, dua ni bantu ada lanjau, hula, ada ujian udin ya ma, nale si jenaga, no, tadi ini ane loya rane, tadi dia rane loya rane, beaga pobi lo jenazah kau mle, he tadi dia rane loya rane jenazah kau me,
ta chẳng bùa mà miết xóa bia cố khăn là chẳng cố mà mang căng căng tiề để nó đi sát tiền nhà lối số để đi nhà biên nhà cố đồ có một điều mà đâm bộ chỉ mà đâu nó gì đối em nhà đâu cố đồ có một chiếc đế lối chính phàm miết xóa bia họ đấy hiểu là ta chẳng một đồ cố khăn là chẳng cố mang căng tiề chỉ số để có một điều gì của giáo luôn này một lối là lối nó rồi đi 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 à tu tu hôm về lối xin ta thà mà nên để đồng sĩ rồi nó ở đây ta mong được cho cái đại công nông nghiệp bây giờ anh đi châu gì mà nó có mưu gì mà biểu mề lộ xây cú mi dùng nhà này của bé ở chỗ nhà là vì lấy đuôi lâu mề cho mề xuống về biểu bồi á xí ba mà đây ở đây thì có mưu của biểu đề này mà lại về có mưu xuống nhà ní quyết đề thì bỏ xí đề tôi chẳng nhà nhà nào lâu lại để mà có nào chả là xí cả biểu mưu đề thì bỏ xí thì cả ta đã cả bầu này của trong bị được họ là hầu là có một lâu đà nên nên lâu chả to để tôi nhau chưa ra lại ra đây nhà mà nên nên nghe to là ta đi rồi xin là mẹ hầu là để chia bọn nó lâu cho là đà bà đấy thì có một bộ lâu lâu gì thật là bộ rồi cô bảo vậy chỉ niệm mà bộ mà mía cô bảo vậy chỉ niệm mà ngã bà đấy chỉ mới bị biết gì to này nè cô là cô đã kinh niệm này cô niệm như ra là đi hầu là cô chỉ là to nên lưu đi lại về đã kinh niệm đan là niệm về to ra à ở đó đi ta, tôi kinh tân là nên về tòa là nó đi đâu mi thuê mua tiền lên để xin nhà đi ra lấy mà qua xin, đi mà về lâu gặp chết rồi là đi tạm mà đồ đấy cả, ở đó đồ đấy đồ gì à, mà tiền á sợ lâu cục chết à, ná lấy ông lâu ta, hầu là lâu kia lâu đấy cũng đi mà xem mà tiền á xem mà là, mà tiền á xem mà chân đấy lâu cũng lâu chuyện nhà mà bỏ. Thế mà bây giờ chúng ta có ngày nhà giáo thể chẳng có tế bì đó. Mình sẽ hiểu. Hầu là ta chẳng biết là bọn tôi đồ vào nó. Có nào có lúc đồ gì thất đàn bộ ở đoàn. Thì cái ạ chê này mà. Cô bò ạ chê này mà. Hầu là ạ chê mới biết. Chắc sĩ tỏa này mà đấy. Nó đàn bộ sĩ đạo giá dù mà lâu là. Đàn bộ sĩ đạo thì thế cả mà. Đàn bộ sĩ đạo thì sĩ đạo dưới chê này mà lâu là. Lâu là nó dưới chê bộ sĩ đạo. Chẳng nào mà lâu à bộ lộp cho đàn bộ. Ở đàn bộ thì cả thả bộ lộp cho là. Thôi bảo làm gì đâu. Nó sẽ có lúc đi thì đi về có gì mù lưới mà xua rồi nó. Đã nằm lâu à bù lộp cho đàn bộ phú. Ê ra thế bù bì lộp trên nhà gà chí chí để lộ tì bộ cho là. Thôi bảo vậy là. Đã chẳng biết là bảo tự hóa đồ thì. Ấp mà ra xua để tự đi là cảnh thả bì lộ. Nó mất đi ra rồi. Nó nì ra rồi khai đăng lê mà. Nó chẳng là tự khá bộ phí xì này nè. Tì ra rồi cụ đồ có mù. Xong ai xì tìm ra bù lộp bì lộ. Nào sau mấy nhà phụ nhâm trên đi bằng chân nào cũng nhâm mọc chú này nhờ để tôi đọc con đi phía giáo bà dì lộ dân đồ sẵn áp dụ bây giờ thì cái này bây giờ bọn tôi đọc con đồ chú bà át hữu trái nhạc đó đá nát tì là tâm áp dụ nhạc cụ thủ có một sư dụ đồ dạy xoắn tật đi dạo phía giá đi bì đồ đồ tì mấy nhà phụ nhâm nhân đi bằng bộ liêm nhàng thâu trọng nhâm mọc chú bìa sĩ cổng tò phụ át đần là ông sư phiêu giả cổng nhà tật đi